ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ବହୁତ ଦିନ ପରେ ଭାଇ ଆଉ ତାଙ୍କର ମିସେସ୍ ଆସିଛନ୍। ଏଇ ପାଖରେ ରୁଗୁଡ଼ା ଡ୍ୟାମ୍ ଟେ ଅଛେ, ସେଠାନେ ଯିମୁ ଆଉ ବଣେଇର ବି କିଛି ଜାଗା ଦେଖମୁ। ତ ଫ୍ରେଣ୍ଡସ୍, ଯେହେତୁ ଭାଇ ଡ୍ରୋନ୍ ଆନିଛେ, ଆପଣମାନେ ଏଇ ଭିଡିଓରେ ଦେଖିପାରବେ ଡ୍ରୋନ୍‌ର କିଛିଟା ସୁଟ୍ ହେଇଛେ। ଆଉ ଏଇଟା ଫାର୍ଷ୍ଟ ସୁଟ୍‌ଟେ, ଭିତରେ ଆଉ ବି ଅଛେ, ଲାଷ୍ଟରେ ବି ଆଉ ବି ଅଛେ। ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହିବେ, ଡ୍ରୋନ୍‌ର ମଜା ନେଇ ପାରବେ। ଆଉ ବହୁତ ବଢ଼ିଆ ଲାଗୁଛେ ଭିଉ ଗୁଡ଼ାକ। ତ ଫ୍ରେଣ୍ଡସ୍, ଯେମିତି ହେଲେ ଲାଷ୍ଟ ଯାକର ଦେଖିବେ। ତ ଫ୍ରେଣ୍ଡସ୍, ଆପଣମାନେ ଜାଣିଥିବେ କାଲିକା ଭିଡିଓ ଦେଖିକି, କାଲି ଆସି ଯାଇଛନ୍ ଆମର ଭାଇ ଆଉ ତାଙ୍କର ମିସେସ୍। ତ ଆଜି ଆମେ ଅଲରେଡି ରେଡି ହେଇଗଲୁନ ଯିବାର ଲାଗି। ରଶ୍ମି ବି ପୁରା ଫିଟଫାଟ, ଏଖନୁ ମାସ୍କ ପିନ୍ଧଲେନ। ଆକ୍ଚୁଆଲି ବି ବହୁତ ଭଲ ଲାଗ୍ସି ଫ୍ରେଣ୍ଡସ୍, ଯଦି ଆମେ ବହୁତ ଦୂରେ ଥିମା ଆଉ ଘରୁ କେହି ଯଦି ଆସବେ ହେଲେ ଖୁସି ଲାଗ୍ସି। ଆଉ ନିଜର ସାଇଡ୍‌ର ଯାହାକେ ବି ଆମେ ଯଦି ଭେଟି ପାରମା, ଯାହାକେ ବି ଚିହ୍ନାର ଲୋକ ଆଉ ଆପଣ ଆସିଲେ ବେଲେ ଏବେ ବୁଲବାର ଲାଗି ବି ଟାଇମ୍ ମିଲୁଛେ, ଛୁଟି ନଉଛନ୍। ହଁ, ସେଟା ବି ସତ କଥା। କାଣା କହିଲେ, ମାନେ ଯାହା ଛୁଟି ନଉଥିଲି, ଘର ଭାଗୁଥିଲୁ। ଇଆଡ଼େ କେନ୍ସି ଆଡ଼େ ବୁଲିନି, ଗୁଟେ ବରଷ ବି ହେଇଗଲା ନା। ଥରେ ଖାଲି ହେଟା ଯାଇଥିଲୁ ଖଣ୍ଡାଧାରକେ ନେଇଥିଲି। ତ ଏବେ ଟିକେ ଯିମୁ, ବୁଲି ବୁଲା ଆସମୁ, ଲାଇଫ୍ କେ ଟିକେ ଏନ୍ଜୟ ବି କରବାର କଥା। ଖାଲି କାମ କାମରେ ଦିନ ଯାଉଛେ। କାଣା କହୁଛନ୍ ରଶ୍ମି? ଭିଡିଓ କେ ଲାଷ୍ଟ ତକ୍ ଦେଖିବେ। ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ, ଲାଇକ୍, ସେୟାର କରିଦେବେ। ତ ଫ୍ରେଣ୍ଡସ୍, ରୁଗୁଡ଼ା ଡ୍ୟାମ୍ ଆଗରୁ ଆପଣମାନେ ଏଠାନୁ ଆପଣଙ୍କର ଲାଗି ସ୍ନାକ୍ ଫ୍ନାକ୍ କିଛି ନେଇପାରବେ। ଦୁକାନ ମାନେ ଅଛେ, ସେଠାନୁ କିଛି ଆପଣଙ୍କର ଲାଗି ନାଇଁ ମିଲେ, ଏଠାନୁ ହିଁ ଆପଣମାନେ ନେଇପାରବେ। ତ ଆମେ ଆସିଗଲୁ ରୁଗୁଡ଼ା ଡ୍ୟାମ୍ କେ। କେତେ ସୁନ୍ଦର ଭିଉ ଦେଖାଯାଉଛେ ଦେଖୁନ୍, ଏଟା ସବୁ ପାଣି ହିଁ ଏ। ତଳ ସାଇଡ୍ ଆଡ଼େ ବି ବହୁତ ସୁନ୍ଦର ଲାଗୁଛେ। ପୁରା ସମତଲ ଭଲିଆ, ପୁରା ସବୁଆଡ଼େ ପାନି, ପୁରା ଆଖି ବି ମାନେ ଏତେ ଦୂରକେ ଆଉ ଦେଖି ନାଇଁ ହେବାର୍। ବହୁତ ସୁନ୍ଦର ଲାଗ୍ସି। ତଳ ପଟେ କେନାଲ ସବୁ ବାହାରିଛେ, କେନାଲ ପାଣି ସବୁ ଯାଉଛେ ଚାଷ ଜମିକେ। ଏଟା ଗୋଟେ କିଛି ମେସିନ୍ ଟେ ଆସିଥିଲା ବୋଧେ, ଦୁଇଟା ଗାଡ଼ି ଥିଲା ସେଠାନେ। କଲର ବି ହଉଛେ ତ ସେଠାନେ କିଛି କିଛି କାମ ହଉଥିବା ଯାହା ଲାଗୁଛେ। ତ ଫାଇନାଲି ଫ୍ରେଣ୍ଡସ୍, ଆମେ ପଲେଇ ଆସିଲୁ ରୁଗୁଡ଼ା ଡ୍ୟାମ୍। ଦେଖିପାରୁଥିବେ ବ୍ୟାକଗ୍ରାଉଣ୍ଡରେ ଯେନ୍ ଆମର ଏଇଟା ମେନ୍ ଗେଟ୍‌ଟା, ଏଇଟା ଆମର ପାଣି ସବୁ ମାନେ ତଲ ଆଡ଼କେ ଯାଉଛେ। ଏଇଟା ଷ୍ଟୋରେଜ ହଉଛେ ଆଗାଡ଼େ। ଆପଣମାନକେ ଦେଖାବି ସବୁ ବ୍ୟାକ୍ କ୍ୟାମେରାରେ। ହ୍ୟାଲୋ। ଦେଖୁନ୍ ଭିଉଟା କେତେ ଭଲ ଲାଗୁଛେ। ହଁ। ଦେଖୁଥିବେ। ତ ଫ୍ରେଣ୍ଡସ୍, ଭାଇ ଆଉ ସେଠାନୁ ଫୋନ୍ କରଲେ, ସେମାନେ ଆଗକେ ଯାଇଛନ୍। ତ ସିଆଡ଼ୁ ବହୁତ ବଢ଼ିଆ ଭିଉ ଅଛେ। ତ ଦେଖୁନ୍ କାଣା ଅଛେ ଯେ ଆମେ ଗଲେ ହିଁ ଜାଣିପାରମା। କେନ ବାବୁ? ବିକାଶ। ଏଇଟା ଆମର ସାନ ଭାଇର ସାଙ୍ଗର ପୁତୁରା। ଏଠାନେ ଅଛନ୍ ରଶ୍ମି ଆଉ ଏଟା ଭାଇ ଡ୍ରୋନ୍ ଉଡ଼ଉଛେ। ଏଟା ସାନ ଭାଇ ତାଙ୍କର ସାଙ୍ଗଟା, ତାଙ୍କର ମିସେସ୍ ଅଛନ୍ ଏଠାନେ। ବହୁତ ଖରା ହଉଛେ ତ ସେଥିର୍ ଟିକେ ଛାଇରେ ଅଛନ୍। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ସମସ୍ତେ ଆଏସନ୍, ମାନେ ମେନ୍ ଗେଟ୍‌ରେ ଦେଖବେ ଆଉ ପଲେଇ ଯିବେ, କିନ୍ତୁ ଆମେ ଏନ୍ତା ଜାଗାକେ ଆସିଛୁଁ, ଏଠାନୁ ମାନେ ତାର ଭିଉଟା ବହୁତ ବଢ଼ିଆ ଲାଗୁଛେ ରୁଗୁଡ଼ା ଡ୍ୟାମ୍‌ର। ଆଉ ଇଆଡ଼େ ଆମର ବ୍ୟାକ୍ ସାଇଡ୍ ବି ଦେଖୁଥିବେ କେତେ ସୁନ୍ଦର ସୁନ୍ଦର ଜାଗା ଅଛି, ଆପଣଙ୍କୁ ମାନେ ବ୍ୟାକ୍ କ୍ୟାମେରାରେ ଦେଖାବି ସେଟା। ଏଇ ଜାଗାଟା ବହୁତ ଖୁସି ଲାଗୁଛେ, ଆସିଲେ ପୁରା ଆତ୍ମା ଶାନ୍ତି ହେ, ମାନେ ଯାହା ଟେନସନ୍ ଥିଲେ ବି ପାର ହେଇଯିବେ। ହଁ, ଆଉ ଏଠାନେ ବି ଲୋକମାନେ, ଛୁଆମାନେ, ସବୁ ଷ୍ଟୁଡେଣ୍ଟ ମାନେ ଆସିଛନ୍ ଭୋଜି କରବାର୍ ଲାଗି। ଭାବୁଛୁ ଆମେ ବି ଦିନେ ଭୁଜି କରବା ଲାଗି ଏଠାନକେ ଆସମୁ। ଇ ଜାଗାକେ ହିଁ ଆସମା। ଏତେ ଖୁସି ଲାଗିଯାଉଛି। ମାନେ ଭୁଜିର ପ୍ଲେସ୍ ଏଇଟା ହିଁ ବହୁତ ବଢିଆ ଲାଗୁଛେ। ଆଉ ସେ ଡ୍ୟାମରେ କିଛି ନାଇଁନ। ଆପଣଙ୍କୁ ଦେଖଉଛେ ରହୁନ୍। ସ୍କୁଲ ଛୁଆ। କେତେ ସୁନ୍ଦର ଲାଗୁଛେ ଏ ଜାଗାଟା। ତ ଫ୍ରେଣ୍ଡସ୍, ଦେଖୁନ୍, ବହୁତ ବଢିଆ ଲାଗୁଛେ। ଇଟା ଆମର ସେ ମେନ୍ ଗେଟ୍‌ର ଯେନ୍ ସିନେରୀଟା। କେନ୍ ସ୍କୁଲ ନୁ ଆସିଛ? ନରେନ୍ଦ୍ର ସ୍କୁଲ। କାଣା ପିକନିକ୍ ଆସିଛ ତ? ଆଉ ଭଲ୍ ଲାଗୁଛେ? ଭଲ୍ ଲାଗୁଛେ ତ? ତମର ସାଙ୍ଗସାଥି ମାନଙ୍କୁ କିଛି ମେସେଜ କରବ, ଏଇ ଜାଗାକେ ଆସବେ? ଭଲ୍ ଲାଗୁଛେ ତ ଏଇ ଜାଗାଟା? ଷ୍ଟୁଡେଣ୍ଟ ମାନେ ବହୁତ ରିକ୍ୱେଷ୍ଟ କରଲେ ଭାଇକେ କି ଗୁଟେ ଡ୍ରୋନ୍ ଉଡ଼େଇକି ଦେଖବାର୍ ଲାଗି, ତ ସେ ଏବେ ତାର ପ୍ରୋସେସିଂ କରୁଛେ ଉଡ଼ାବାର୍ ଲାଗି। ତ ଯେନ୍ ଆଗାଡ଼ି ଯାଇଥିଲୁ, ସେଠାନେ ଆମେ ରିଟର୍ନ ଆସିଗଲୁ। ଏଟା ଆମର ମେନ୍ ଗେଟ୍ ପାଖେ। ଦେଖୁନ୍, ଏଟା ମେନ୍ ଗେଟ୍‌ଟା। ଏଠାନେ ଆମର ସବୁ ପାଣି ଡ୍ରେନ୍ କରାଯାଏ। ମେଣ୍ଟେନାନ୍ସ କାମ ବି ସବୁ ଚାଲିଛେ, କଲର୍ ସବୁ ହଉଛେ। ଏଟା ମେନ୍ ଗେଟ୍‌ଟା, ଏଠାନେ ପାଣି ଛଡ଼ା ଯିସି ତଲ୍ ସାଇଡ୍‌କୁ। ଭାଇ ଆଉ ଏଠାନେ ତାଙ୍କର ସୁଟ୍ କରୁଛନ୍। ଥକିଗଲ? ହେଲେ ବି ତ ଜ୍ୟାକେଟ୍ ପିନ୍ଧିଛ। ଧରି ଧରି ବିହୋସ ହେଇଗଲି ନା, ହେଥିଲାଗି ପିନ୍ଧି ହେଲି ପକାସି। କାଁ ହେଲା ଧରି ଧରିକି? ଆରେ ଧରି ଧରିକି ମୁଇଁ ପୁରା ଥକି ଗଲି ନା, ତ ହେଥିଲାଗି ପିନ୍ଧି ପକାସି ତାଙ୍କର ସ୍ୱେଟରଟା, ଇଟା ପିନ୍ଧି ପକାସି ତାଙ୍କର ଜ୍ୟାକେଟ୍‌ଟା କହି ଭାବଲି। କେତେ ଧରବି, ଭେଣ୍ଟି ଧରିଛେଁ, ବୋତଲ ଧରିଛେଁ, ଫିର୍ ହେଲମେଟ୍ ଧରିଛେଁ। ତ ଫ୍ରେଣ୍ଡସ୍, ଆମେ ମେନ୍ ଗେଟ୍‌ର ଆଗକେ ଟିକେ ଯିମା, ଦେଖମା ଇଆଡ଼ୁ କେତେ ସୁନ୍ଦର ଲାଗୁଛେ। ବହୁତ ବଢ଼ିଆ ଲାଗୁଛେ ପାନି ସବୁ ଦେଖିକି। ଏଠାନେ ଯେନ୍ ଲେଖା ହେଇଛେ, ସବୁ ରେଷ୍ଟ୍ରିକ୍ସନ୍ ସବୁ ଲେଖା ହେଇଛେ, କାଣା କରବ, କାଣା ନାଇଁ କରବ। ଏଇ ଜାଗାରେ ଭୋଜି ପାଇଁ ସୁବିଧା ଅଛି। ତ ସେ ଆଡ଼ୁ ବୁଲି ସାରିଲା ପରେ ଆମେ ଆର ସାଇଡ୍‌କେ ଯିମା। ଏଟା ଆର ସାଇଡ୍‌ର ତଲ୍ ସାଇଡ୍ ଆଡ଼େ ଯାଉଛୁଁ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା। ଫ୍ରେଣ୍ଡସ୍, ସେଠାରେ ଆମେ ଭୋଜି କରୁଥିଲେ। ଏଟା ହେଇଗଲା ଆମର ତଲ୍ ସାଇଡ୍‌ଟା। ରଶ୍ମି ସେଠାନେ ବସିଛନ୍। ତ ଫ୍ରେଣ୍ଡସ୍, ଦେଖୁନ୍, ସେ ଜାଗାରେ ଭୋଜି କରୁଛନ୍, ସେ ଜାଗାରେ ସୁବିଧା ଅଛି ଭୋଜି କରବାର୍ ଲାଗି। ଆପଣମାନେ ଆସିଲେ ବି ସେ ଜାଗାରେ ଭୋଜି କରିପାରବେ। ତ ଫାଇନାଲି ଫ୍ରେଣ୍ଡସ୍, ଆମେ ବୁଲି ବୁଲା ସାରିଦେଲୁ। ବହୁତ ଲେଟ୍ ହେଇଗଲାନ। ଭାଇର ବି ବହୁତ ମାନେ ଡ୍ରୋନ୍ ଫ୍ରୋନ୍ ସବୁ ଉଡ଼େଇ ସାରିଲେନି। ସେ ଆପଣମାନକେ ଭିଡ଼ିଓଟା ଭଲ ଲାଗବା, ଭଲ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ। ଆଉ ଆଉ ସ୍ପେଶାଲ thanks Bipin ଭାଇ, ଆସିକି ଆମକୁ ବହୁତ ସାହାଯ୍ୟ କରଲେ, ଗାଇଡ୍ କରଲେ। ଆଉ ଫ୍ରେଣ୍ଡସ୍, ଭିଡିଓଟା ଏଇଠାନେ ରଖୁଛେ। ଫେର୍ ଭେଟ ହେମା ଗୋଟେ ନୂଆ ବ୍ଲଗ୍‌ରେ। ଜୟ ମା ସମଲେଇ, ଜୟ ଜଗନ୍ନାଥ।